ከፎ ህሌኩም? እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና ሰላማትና ትብጽሐኩም። ለእግል ዮም ምዕል ዱሉይ ለህለ አክባር እግል ነቀድም እግልኩም ቱ። ክማ ልሙድ ሰልፍ ክሉ ለዐባይ አርእሱ። ሓይሳም ሙተቅብለትና ምነ አርእስ አክባር እት ተፋሲሉ። ኮንፈደራልየት ሸቃላ ኤረትርያ እብ መናሰበት ሄለል ማዮ እድንያይት አምዕል ሸቃላ 2020 ሸርሕ አፍገረት። አሚን ዓም ኮንፈደራልየት ሸቃላ ኤረትርያ አሰይድ ተኸስተ ባይሬ ዲብ ሀበየ ሸርሕ፣ ናይ ዮም ዓመት ሄለል ማዮ እብ ደረጀት ዐለም ዲብ ዝያድ 3 ሚልዮን ነፈር ገሽለት ኮቪድ 19 ጽቡጣም እቱ ለህለው ወዝያድ 200 አልፍ ምኖም ለሞተው እቱ ወክድ፣ ዐለም ህዬ ሀጎጋይ እቅትሳድ ወሐገሌብ ሽቅል እታ ሱዱፋ እቱ ለሀለ ወክድ ትዘከር ክም ህሌት እንደ ዘክረ፣ ለሕማም እግል ልትከራዕ እባ ትነሰአ ምስዳራት አስክ እለ፣ 2.7 ቢልዮን ሸቃለ ዲብ አብያቶም ለውዕሎ ክምሰል ህለው ሸርሐ። እሊ ክእነት ለመስል እድንያይት ዛህረት፣ ሕኩመት ኤረትርያ ናስአቱ ለህሌት ሻፍግ ወስርጉል ወለከርዕ ምስዳራት ሓድር ደሓን ወጠን አውለውየት ለለህይብ ክምሰልቱ እንደ ሐበረ ለሸሬሕ፣ ኤረትርዪን ሸቃላ ደሓን ዐዶም ወሸዐቦም አውለውየት እንደ ሀበው፣ እብ አሳስ ለፈግረ መምርሕ ዲብ ቤቶም ሌጣ እንዴ ልትኬለቦ፣ ትበረዓት ዲብ ለህይቦ ዶሮም ቀድሞ ክምሰል ህለው አብርሀ። ለሸርሕ ደንጎበ፣ ኤረትርዪን ምዋጥኒን ምን ወጠንያይ መሕበራይ ሰዋልፎም እንደ ትበገሰው፣ ወድወ ለህለው ሰዳየት ግዱዓም ኮንፈደራልየት ሸቃለ ኤረትርያ እብ ሕሽመት ዛይደት ክምሰል ትርእየ አፍሀመ። ሄለል ማዩ እድንያይት አምዕል ሸቃለ፣ እብ ደረጀት ወጠን እግል 29ይት ኢነት፣ እብ ደረጀት ዐለም እግል 130ይት ኢነት ትትዐየድ ህሌት። ሄለል ማዩ እድንያይት አምዕል ሸቃለ ዲብ አስመረ እብ መትበራዕ ደም ዘከረት። ለእትለ አምዕል እለ ጽባጥ ባንከት ደም ወጠን እግል ትትረዘቅ መባደረት ለነስአው 40 ሻብ አንፋር ኮንፈደራልየት ሸቃለ ኤረትርየ፣ ምስል መሕበር መትበረዐት ደም ሰብ ምራድ እንደ ተዓወነው ለበርናምጅ ክምሰል ሰርገለው ሸርሐው። ለበርናምጅ ለነዘመው ዲብ ሀበው ሐብሬ፣ ገሸለት ኮቪድ 19 እግል ትትከረዕ እበ ፈግረ መምርሕ ለበዝሕ ክፋል ሙጅተማዕ ዲብ አብያቱ ሰበት ገሰ፣ ባንከት ደም ወጠን ዲብ ኩልያት፣ መዳርስ፣ መአሰሳት ሕኩመት ትወድዩ ለዐለት ወራታት ጀሜዕ ደም ክም ተዐንቀፈ እንደ ሐበረው፣ እግል አትመሞት መጋድዕ ደም፣ መሕበር መትበረዐት ደም ሰብ ምራድ ምስል ለትፈናተያ ጀሀት እንደ ትፋሀመ ሸቂ ክምሰል ሀላ ለለአትናይት ወራት ሰርግል ክምሰል ሀለ ህዬ ሐበረው። እተ መባደረት ለሻረከው ሰብ ምራድ ሸባባት እብ ጀህቶም፣ አህምየት ናይለ መትበራዕ እብ ፍንቲት እትሊ ወክድ እሊ እንደ ዘክረው፣ እብ ኢረኪብ ደም ለትገይስ አርወሐት እግል ኢተህሌ ለከስሳ ጀህት ወብዕዳምመ እለ መስል መባደራት እግል ልንስኦ አትፋቀደው። ለትፈናተያ ውዛራት፣ ሸሪከት ብና፣ መአሰሳት ድያናት ወመሓብር፣ ምን ዮም 13 አብሪል እባ ወደው መትበራዕ ደም እብ ምራድ ሐድ 600 ውሕደት ደም ክምሰል ጃምዐ ተአመረ። ዲብ ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ መዳፍዐት ኮቪድ 19 ናይ ማል ወመዋድ ተበሩዓት ወዱ ህለው። አምዕላይ ተቅሪር ውዛረት ዓፍየት ክመ ለሐብሩ፣ ሸቃለ እዳረት አቅሊም ምግብ ናይ ኦሮት ወርሕ መህየቶም እብ ዓመት 2,821,077 ናቅፋ። ሸቃለ እዳረት አቅሊም ጋሽ ባርከ ምዴርየት ወአንፋር ምጅልስ 864,089 ናቅፋ። ሳዋ ሸሪከት ብናእ አብያት ወዐማር 548 ናቅፋ። ሰብ ማል ምዴርየት ገሉጅ 494,427 ናቅፋ። መስነዕ አስመንት ገደም 200,000 ናቅፋ። እዳረት ሚነት መጀልበት ዐሳ 200,000 ናቅፋ። ሸቃላ መጥበዐት ተክሳቡር 140,000 ናቅፋ። መስነዕ ፍገሪ ስጋ ወሐሊብ አስመራ 50,000 ናቅፋ። ሸቃላ ባንከ ትጃረት 50,000 ናቅፋ። ሜልካይ መአሰሰት ዩኒቨርሳል ደንታል ክሊኒክ 25,000 ናቅፋ። ለጅነት አውቃፍ እስላሚያ አስመራ 10,000 ናቅፋ ትባረዐው። እዳረት ደዋይሕ ሀዳሙ 62,570,000 ናቅፋ። እዳረት ደዋይሕ ተኮንዳዕ 30,000 ናቅፋ። መአሰሰት ክራይ መካይን ገመል 30,000 ናቅፋ። እዳረት ደዋይሕ አውህኔ 24,900 ናቅፋ። ስካን መዲነት ዐዲ ኳላ 23,000 ናቅፋ። እዳረት ደዋይሕ መነኸሰይቶ 22,150,000 ናቅፋ። 150,000 ናቅፋ። እዳረት ደዋይሕ ማይ ተረ ኮኾባይ 20,000 ናቅፋ። መሕበር ተዓውን ብሌቃት አንሳት ውዛረት ድፋዕ 20,000 ናቅፋ። ሰብ ናይሽ ወዐባይ ሐፍላት መዲነት ባጽዕ 19,000 ናቅፋ። እዳረት ደዋይሕ ዐዲ ጋውል 16,890 ናቅፋ። እዳረት ደዋይሕ ሳልሓ 15,000 ናቅፋ። እዳረት ደዋይሕ አንበሰ ተከለባ ህዬ 10,205 ናቅፋ ሀበው። እምበል እሊ፣ መአሰሰት ፍገሪት ሐጺን ወዕጨይ ተክለ ግርማጼን፣ ቤሴርያ ቲምቤሪ፣ ሳም መስናዕ ኸያጠት ልባስ፣ መሕበር አስሁም፣ መጥዓም ሄብሮን፣ መስናዕ አስእኖታት ሐደራ ወውላዱ፣ ሜልካይት መአሰሰት ዋንደር ኒዮን፣ መሕበር ተዓውን ውላድ ዐድ ተከሌዛን፣ ዳሜራ መስኡለታ ለተሐደደት መአሰሰት ብሕታ፣ መሕበር ተዓውን በዐል ማይራም ስካን አስመረ፣ ኤስቲ መአሰሰት ሐሊብ ወፍገሪት ሐሊብ፣ መስናዕ ኮስሞቲክ ምስግና ብርሀኔ፣ እተ ክምሰሎመ ሲፓ ሸሪከት ብሕታ፣ ክል ምኖም ከ10,000 ናቅፋ፣ መሕበር ሰብ ተካሲ ባረንቶ 70,000 ናቅፋ፣ ሐርስ መርገዳ ዐዲ ቀይሕ፣ ፈንዱቅ እምበጋልያኖ፣ ዝበ ነዛራት ሰሎሞን እያሱ፣ መስናዕ ስፈንጃት ነጋሽ ወኤሪትርያን ከሚካል ሶሳይታ ክምሰልሁመ፣ ክል ምኖም ከ5,000 ናቅፋ፣ ፈንዱቅ ዳን ወመአሰሰት ጬወ አራጅሕ፣ ክል ምኖም ከ3,000 ናቅፋ፣ ካቶሊክ ፕሪሽ ህዬ 2,500 ናቅፋ ዲብ ሕሳብ ባንከ ወጠንየት አተው። እብ ጀህት ብዕደት፣ ኤሪትሪን ስካን ቤልጁም ወላክስምበርግ እግል ነፍሱ ለሀደፍ 15,229 ዩሮ ትባረዐው። ለትባረዓት አንፋር ሰፋረት 2,609 ዩሮ፣ ሸዓብ 12,620 ዩሮ፣ አንፋር ወጠን ወልደ አንሳት ኤሪትርያ ዲብ ቤልጁም ህዬ 3,000 ዩሮ አፋገረው። እት እማራት አቡዳቢ፣ ዱበይ ወቅብለት እማራት ለነብሮ መዋጥኒንመ፣ ዲብ ረአስላ ዲብ ሐልፈ ወክድ ለአፋገረው 1,241,083 ደርሀም ወ3,000 ዩሮ እትለ ሳምንመ 37,007 ደርህም ክም ወሰከው ምን ሰፋረት ኤረትርያ ለበጽሐተነ ሐብሬ አትአመረት። እሊ ክእነ ዲብ እንቱ፣ ብዝሓም መዋጥኒን እብ አፍራድ ወዓይላት ዝያድ 500,000 ናቅፋ ባርዐው። ስካን እዳረት ደዋይሕ ዐዲ ባሪ ምዴርየት መንደፈራ ወስካን እዳረት ደዋይሕ ፈልከት ምዴርየት አፍዓበት ወስካን ምዴርየት ናቅፋ ዲብ ድዋሮም እግል ለህለው ግዱዓም ሰዳየት መዋድ ወደው። እብ አሳስ እሊ፣ ዲብ እዳረት ደዋይሕ ዐዲ ባሪ ሐምስ ስካን ናይለ እዳረት ደዋይሕ እክል ወፊኖ፣ ክልኦት መዋጥን ህዬ አላት ነዳፈት ባርዐው። እምበል እሊ፣ ዲብ አምሪካ ለነብር አሰይድ አብርሃም ሀብተስላሴ እግል ሰማን ሰብ እጃር፣ ዲብ ጀርመን ለነብር አሰይድ ኤፍሬም ግርሙ እግል አርበዕ ሰብ እጃር፣ ዲብ አምሪካ ለነብር አሰይድ ክብረአብ ሀይለ ህዬ እግል አርበዕ ሰብ እጃር ናይ ክልኤ ወሬሕ ወስማ እግል ትሽራሕ ለኢተሐዜ ዲብ አምሪካ ለትነብር እግል ሰለስ ሰብ እጃር ናይ ሰለስ ወሬሕ፣ አሰይዳ ኪሮስ ተክሉ ህዬ እግል ሐምስ ሰብ እጃር ናይ ኦሮት ወሬሕ ክራይ መሕከዎም። እት ምዴርየት አፍዓበት ህዬ፣ ስካን እዳረት ደዋይሕ ፈልከት እግል 40 ግዱዓም ናይ እክል ሰዳየት ወዱ እት ህለው፣ ዲብ መዲነት አፍዓበት ለህለያ ለሳረሐ ምናድላት ህዬ፣ እግል ዒድ ሕርየት ለአፋገራያሁ 3,600 ናቅፋ እግለ ሕጉዛም ሀበያሁ። እምበል እሊ፣ ከፈፍል ዴሽ 71 ወ86 እግል ግዱዓም ሰዳየት መዋድ ወደው። ሸባባት ሸቀለ መአሰሳት ሕኩመት ምዴርየት ናቅፋ እብ ጀህቶም፣ 3,150 ናቅፋ እንዴ አፋግረው እግል ዓይላት ግዱዓም ከአፈለው። እብ ጀህት ብዕደት፣ ዲብ መዲነት ናቅፋ እብ ደረጀት ወጠን ለፈግረ መምሬሕ ዲብ ፍዕል እግል ልውዓል ምስዳራት ልትነሰእ፣ ዲብ ሓጃት እስትህላክ ዐውል ለወሰከው እግል ኢለህሉ መራቀበት ትርድት ትገብእ ህሌት። እት ምዲርየት ድባርባ እግል ዳፍዖት ገሽለት ኮሮና ቫይረስ ለፈግረ መምርሕ ለኬደያ መአሰሳት ምስዳር ትርድት ትትነሰእ ዲበን ህሌት። ለዲብ ደገጊት ዐዲ ገዳ፣ ተረ እምኒ፣ ዐዲ ብዛጌ፣ ክሳድ ዳዕሮ፣ ዐዲ ነክዖ፣ መረብ ገዛ ላምዛ፣ ጨዓት፣ አማድር፣ ህርጉድ ወዐዲ ነህባይ ለህለያ መአሰሳት ምን 500 እስክ 5000 ናቅፋ ቀራመት ተሐከመት ዲበን። እሊ ክእነ ዲብ እንቱ፣ ዲብ መዲነት ድባርባ ዲብ ሽወደን ለነብር አሰይድ በረኸት ሐይልንክኤል እግል ክልኤ ሰብ እጃር ናይ አርበዕ ወሬሕ፣ አሰይዳ ቅድስቲ ዘርአይ እግል አርበዕ ሰብ እጃር፣ ዲብ ስዑድያ ለትነብር አሰይዳ ለትስላሴ ዐቅባዝጊ እግል ሰለስ ሰብ እጃር፣ ዲብ አምሪከ ለነብር አሰይድ ፍስሐ ገብረመድህን እግል ክልኤ ሰብ እጃር፣ ዓይለት መርሑም ገብረክርስቶስ መሓሪ ህዬ እግል ሰለስ ሰብ እጃር ናይ ክልኤ ወሬሕ ክራይ መሕከዎም። አሰይድ ሀብቱ መርሃጽየን እግል አርበዕ ሰብ እጃር ናይ ኦሮት ወሬሕ፣ ዲብ ጀርመን ለነብር አሰይድ ገብረማርያም ገብረስላሴ እግል ኦሮት እት ቤቱ ለእጁር ናይ ኦሮት ወሬሕ፣ እተ ክምሰልሁመ አሰይዳ ጸሃይነሽ ይስሐቅ እግል ስስ ሰብ እጃር ናይ ኦሮት ወሬሕ ክራይ ልምሑኮም ዲብ ህለው፣ ጣሑነት እክል ወሸጣ ተክለ ኪዳነ ህዬ ናይ ክልኤ ሳምን ክድመት እብልሃ ክምሰል ሀበት ወኪል ኤሪና ሐበረ። እብ ጀህት ብዕደት፣ ክፈል ዴሽ 27 ዲብ መዲነት ዐዲ ቀይሕ እዳረት ደዋይሕ ሀዳሙ፣ ዐናቡር፣ ሕሽመሌ፣ ሐይነባ እግል ለነብራ 76 ዓይላት ግዱዓት ዝያድ 19 ኩንታል ለትፋናታ ጅንስ ሓጃት እስትህላክ ሰዳየት ወደው። እት አቅሊም ጋሽ ባርካ ለኢተሐረከ በህለት መምተላክ እብ ቃኑን ለልሰጀል ወለልትአመር እቱ ንዛም ተስጂል መባኒ ክምሰል ለትሐዜ ሰበት ኢጌሰ፣ ለከሳን ጀሀት መትሐሳር እንደ ሀበያሁ እግል ልክደመ እቱ ወኪል መክተብ ካዳስታር ዲብ አቅሊም አሰይድ ሰመሬ ስእሌ ትላከ። እግል ኤሪና እተ ሀበየ ሐብሬ አሰይድ ሰመሬ፣ ለእብ አሳስ አዋጅ ተስጂል ዕልብ 95.1995 ለገብአ ተስጂል እርድ ወብዕድ ለኢልትሐረክ ሙምተለካት አስክ እለ ክመ ልትሐዜ ሰበት ኢትሸቀቱ፣ ዲብ ኩሉ መዳይን ወሽብህ መዳይን ናይለ አቅሊም ለሀላ ናይ ሰከን ወመአሰሳት መባኒ ወእርድ ሐርስ እብ ዋጅብ ክምሰል ኢሰጀለ ሸርሐ። ዐመልየት ተስጂል አትሐዘዮት ወመሳልሕ ንዛም ተስጂል ካዳስተር፣ ጅንስ ወአግቡይ ንዛም ተስጂል፣ ሸሃደት በቃዐት ብና፣ እግል ተስጂል ለተትሐዜ ማለ ለተሐዘ ወሳይቅ፣ ተስጂል ሓለፎት ወለኢልትሐረክ ሙምተለካት፣ ተስጂል ሐርስ ተጃረት ወአትሓደሶት ተስጂል ለልብል ሽሩጣት ወመምርሕ እንደ ተብዐ እግል ልግበእ ክምሰል ቡ እንደ ሐበረ፣ እዳራት መዳይን ወሽብህ መዳይን ለወራት እግል ለአትባግሳ መስኡልየት ክምሰል በን አብርሀ። ንዛም ተስጂል ካዳስተር ክሉ ዲብ እርድ ለልትበኔ ለኢልትሐረክ ሙምተለካት ወለልህሌ ሕቁቃት ወዋጅባት ኢኪደት ምልክየት አው መትነፋዕ ሙምተለካት እግል ለህሌ ለልአደምን፣ እዳረት ርዝቅ ጠቢዓት፣ በራምጃት ዐመር ወኤታን ሐብሬ እሕሳእያት ወድሐት እግል ትግባእ መግል ልጃማዕ፣ ዲብ መአሰለት እርድ ለትሳድፍ መክሐደ ወደግሽ ሐል እግል ትርከብ ለሰዴ፣ ሻፍግ ወደማን ለቡ አግቡይ ዐደዮት እግል ለህሌ ለሰዴ ቴለል ወህለዮትላ ተስጂል እርድ ለልአክድ ክምሰልቱ ልትአመር። ሓይሳም ሙተቅብለትነ፣ እስክ እለ ምስልኩም ለጸንሐነ ምስል ዲብ አክባር ቀባት ዐቱ ለዐለ፣ አዜ ዲብ አክባር ካርጅ እግል ነዐድየኩም ቱ። ምን አክባር ካርጅ ዐለም ወኮሮና። እብ ኮሮና ቫይረስ ለጀሬ ሞት ክምሰል ሸበህት ዲባ ልትሀደግ እቱ ለህለ ወክድ፣ ድወል አውሮጳ፣ ሕኩማት ጨቅጥ እቅትሳድ እግል ለአቅልላ ምስዳራት አቅለሎት መኔዕ እግል ልንሰእ ክምሰልተን ሸርሕ ሀለያ። ዲብ አውሮጳ ዲበ ሐልፈየ 24 ሰዓት ሐድ 2800 ነፈር ክምሰል ሞተው ተቃሪር ዲብ ለሐብር፣ ብዝሐ ለሞተው ዝያድ 135 አልፍ ባጽሕ ሀለ። እምበል እሊ፣ ዲበ ሐልፈየ 24 ሰዓት ዝያድ 26 አልፍ ሐዳይስ ሐማይም ሰበት ሰጀለው፣ ዲብ አውሮጳ እብ ኮሮና ቫይረስ ናይላ ትጸበጠው ብዝሐ 1,373,000 ገብአ። እብለ ቀደሙ ምነ ዐለ አምዕሎታት ክም ለሐይስ ለትሸረሐ ብዝሐ ሐማይም ሐዲስ ሞት ለትናየተው ሜርሐትለ ድወል፣ ለኢቱን ዐለ ምስዳራት ረፍዕ መነዕ ለለአይድ ዐገል ለአፈግሮ ክምሰል ህለው ተአመረ። ምናተ ለሜርሐት፣ ምስል አክፈፎት መኔዕ፣ መዋጥኒን ለእግል መራቀበትለ ገሽለት ለፈግረ መምሬሕ መትራያም ናይ እጅትማዒ እበ ተአደምዕ ገበይ እት ፍዕል እግል ለአውዕሎ ልትላከው ህለው። እት አምሪካ ዲብ ሐልፈ 24 ሳዐት ዝያድ 30,000 ሐዳይስ ሐማይም ክምሰል ሰጀለው ተቃሪር ዲብ ለሐብር፣ ዓም ዕልብላ ለትጸበጠው ዝያድ 1,095,000 ክምሰል በጽሐ ለሐብሮ። እምበል እሊ፣ ዝያድ 2,000 ሐዳይስ ለሞተው ሰበት ሰጀለው፣ ዓም ብዝሐላ ሞተው ዝያድ 63,000 ባጽሕ ህለ። ምናተ፣ ዝያድ ሰር ምና ውላያት፣ በህለት ዝያድ ሰር ምን ውላያት አሜሪካ ለንሱእ ህለ ምስዳራት ትሩድ ለከልቀዩ ጨቅጥ እቅትሳድ እግል ልቅለል፣ ክም መጣዕም፣ መአሰሳት ዝበ ዐፍሽ ወብዕድ መአሰሳት ትጃረት ነኣይሽ እግል ልትከሰት እንቡት ሀላ። ጨቅጥ እቅትሳድ እግል ልቅለል ልትነሰእ ለሀለ ምስዳራት አቅለሎት ማኔዕ፣ ዝያድ ገሽለት እግል ኢልሰብብ ሰብ መቅደረት ዓፍየት ዲብ ለሐብሮ ውላየት አሜሪከ ለምስዳራት እብ መትደጋግ ወእብ መትሃየን እግል ለአንብታሁ ለአትፋቅዶ ህለው። ምስል መትረፋዕ ለመኔዕ ልሰጀል ለሀለ ገሽላት ህዬ ፈርሀት ዓፍየት ለከልቅ ክምሰልቱ ለሐብሮ። እብ ዓመት እብ ደረጀት ዐለም ዝያድ 3.3 ሚልዮን ነፈር እብ ኮሮና ቫይረስ ልትጸበጦ እት ህለው፣ ዝያድ 234,000 ሞተው። አምሪካ፣ ዶናልድ ትራምፕ ምስል ገሽለት ኮሮና ቫይረስ እበ ገይስ መሰምስ፣ ዲብ ተረብ ብዕዳዓት ቻይና ወሱቅ ጀማርክ ሐዲስ እግል ልቀርር ክምሰል ቀድር ሕቡር ህላ። ምናተ፣ ለምስዳር ምዶል ክምሰል ትትነሰእ ወወሱቅ ጀማርክ ለገብእ እቱ ዐፍሽ ህዬ አዩ ክምሰልቱ እስክ እላ ለትሐበረ አለቡኒ። ኮሮና ቫይረስ ዲብ መዕመል ቻይና ክምሰል ጠወራ ለሐመ ለጸንሐ ርኢስ ትራምፕ፣ ዐዱ እብ ሰበትለ ቀድየት ተሕቂቃት እግል ቲደ ክምሰልቱ ሐበረ። ለሸርሕ ለነክረት ቻይናመ፣ ለሕማም ምን አምሪካ ዲብ አርዳ ክም ለአቱ ለትሸርሕ ለጸንሐት። አምሪካ ወቻይና፣ ዲበ ሐልፈ ሰነት ዲብ ሕድ ሐቆለ ቀረረያሁ ወሱቅ ጀማርክ፣ ዕላቀት ክልኢተን እብ ዓመት ተጃረት ህዬ ፍንቲት ክምሰል ከየለመት ተቃሪር ለሐብር። ማለ 30 አብሪል ዲብ አቅሊም ሲናይ ምስር እበ ገብአ ህጁም ቀናብል፣ ምን ልውሕዶ 10 ዐሳክር ሕኩመት ቅቱላም አው ጅሩሓም እግል ልግብኦ ክምሰል ቀድሮ ውዛረት ድፋዕ ለዐድ እት እምርት ህሌት። መስኡልየት ለህጁም ለረፍዐት ጀህት ምንመ አለቡ፣ ዲበ ባካት ለልትሐረኮ እርሃቢን እግል ልግብኦ ክምሰል ቀድሮ ወግም ሀላ። እሊ ህጁም ሐዲስ፣ ሕኩመት ምስር እብ መሰምስ አምን ዲብ ሰነት 2017 ዲብ አቅሊም ሲናይ ለዐለነቱ እዋን ብጽዓ፣ እትለ አያም እብ ሰለስ ወርሕ ሐቆመ መደቱ ጀረ ለህላቱ። እብለ ህዬ ለህጁም በሊስ ምስዳር እግል ልግባእ ክምሰል ቀድር ለባካት ምን ቅሩብ ለደሎ ለሐብሮ። ዴሽ ሕኩመት ምስር ምን ሰነት 2018 ዲብ አቅሊም ሲናይ እበ ወደዩ ማ ወድዩ ለህላ ዐመልያት ዐስከሪ ዝያድ 840 እርሃቢን ክምሰል ቀትለ ለሐብር። ሓይሳም ሙተቅብለትና መታብዐትኩም ዲብ ነሐብር፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልትሀም ሀላ። አዘ።